ສະບາຍດີຈ້າພີ່ນ້ອງ ສະບາຍດີສູ່ຄູ່ສູ່ຄົນ ສະຫວັດດີຕອນ 16 ນາລິກາຈ້າ. ຫຼັງຈາກມາຈາກສີດຢາກະມີແຮງຂຶ້ນຢູ່ພີ່ນ້ອງ ແບບວ່າ ແຕ່ກະຍັງອອກຮ້ອນໃນທ້ອງຢູ່. ມາເບິ່ງການປ່ຽນແປງຫຼັງຈາກທີ່ຝົນຕົກ. ຕໍ່ໃຫ້ຝົນຕົກແຄ່ມື້ດຽວສອງມື້ກະຊ່າງ ມັນຊິມີການປ່ຽນແປງ ວ່າຊິເປັນນ້ຳ ເປັນຕົ້ນໄມ້ ດຽວນາງຊິພາຊົມນະ. ແຕ່ກ່ອນອື່ນຕ້ອງໄປເຮັດກັບເຂົ້າ ມານັ່ງກິນເຂົ້ານຳກັນກ່ອນເດີພີ່ນ້ອງຈ້າ ເພາະວ່າກະເພາະຕ້ອງກິນເຂົ້າເນາະ. ເບິ່ງຕົ້ນໄມ້ຂ້ອຍພີ່ນ້ອງ ຮອດບໍ່ໄດ້ໄປງານບຸນບັ້ງໄຟນຳເຂົາເຈົ້າຊ້ຳ. ບໍ່ໄປດອກພີ່ນ້ອງ ພັກຮ່າງກາຍ. ປາ ໃສ່ພີ່ນ້ອງເບິ່ງປາກ່ອນ ແຕ່ເຮົາຈະເກືອບບໍ່ໄດ້ຍິນສຽງເຮົານະ ມັນມານະ ປາຂ້ອຍຫຼາຍໆ. ໂອ້ ດູແລ້ວກໍມີຄວາມສຸກດີ. ນີ້ຈ້າພີ່ນ້ອງ ອັນນີ້ຍັງບໍ່ໄດ້ຕັດແຕ່ງກິ່ງທີ່ມັນຕາຍອອກເນາະ. ດຽວຈະພາຊົມຄວາມຂຽວງາມ ຂຽວງາມອີ່ຫຼີ ເພາະວ່າມັນຂຽວງາມຄັກອີ່ຫຼີ. ແລ້ວກໍມາເບິ່ງປາ ຊິໄດ້ເອົາອາຫານມາເກືອປາເຮົານະພີ່ນ້ອງ. ເຫັນແລ້ວກໍມີຄວາມສຸກເນາະ. ນີ້ເຫັນບໍ່? ແຕ່ວ່ານ້ຳມັນກະໃສຢູ່ຫັ້ນແຫຼະ ແຕ່ມັນ ປາມັນ ນີ້ມັນຂຶ້ນມາແປັບດຽວມັນກໍລົງນະ ປຸບໆໆ ມັນກໍບໍ່ໄດ້ໃສແຮງ ແຕ່ວ່າໃສຕົງແບບຄືຄອງໃສ່ໄກ່. ດຽວນາງຈະໄປທຳກັບຂ້າວມາກິນຂ້າວກ່ອນນະຄັບພີ່ນ້ອງ. ຄ່ຳອີກຈັກໜ່ອຍແດດອ່ອນກໍຈັ່ງຊິຣີວິວບັນຍາກາດການປ່ຽນແປງ ຫຼັງຈາກຝົນຕົກມັນເປັນຈັ່ງໃດ. ເຮົາກໍໄດ້ມາອັນສ້ອມມັນ ນີ້ວິວ ບ່ອນເຮົາຊິກິນເຂົ້າ ຕັດກິ່ງສີເຫຼືອງອອກ. ນ້ຳມັນກະໃສເດ້ ແຕ່ມັນບໍ່ໃສແບບນີ້ເນາະ ໃສແບບນີ້ຕ້ອງຄອງໃສ່ໄກ່. ສ່ວນພວກຕົ້ນນີ້ກະເລີ່ມອອກດອກແລ້ວ. ອັນນີ້ກໍເລີ່ມງາມແລ້ວພີ່ນ້ອງ ນີ້ເລີ່ມຂຽວແລ້ວ. ອັນນີ້ໂຕະກິນຂ້າວເຮົາມື້ນີ້ກັບບັນຍາກາດດີໆ ຄຶ້ມໆໆເນາະພີ່ນ້ອງ ກັບດອກມະລິສອນງາມໆ. ງາມແຮງເດ້ນີ້ ທັງຫອມ ທັງງາມ ທັງສົດຊື່ນ. ດຽວຈະໄປທຳກັບຂ້າວກ່ອນນະຈ໊ະ. ມື້ນີ້ຊິເຮັດແກງອ່ອມ ແກງຫຍັງວະ ແກງໄອ້ຕົ້ມແຊບເຄື່ອງໃນ ເຄື່ອງຕົ້ມແຊບເນື້ອຫັ້ນແຫຼະ ເພາະຊື້ເນື້ອມາໄວ້ 2 ໂລ. ເບິ່ງແດ່ ຄວາມຂຽວມັນນະ ເບິ່ງ ມັນແສບທ້ອງ ທໍລະມານເດີ້ ກົດໄຫຼຍ້ອນ ຕ້ອງຟ້າວຮັກສາ. ເບິ່ງແດ່ ຕົ້ນໄມ້ຂ້ອຍມີການປ່ຽນແປງນະ ແຄ່ຖືກຝົນແຄ່ບໍ່ກີ່ມື້ນະ ສັດໄວຂະໜາດນີ້ ເບິ່ງກວ່າ ເພາະນ້ຳຝົນເປັນນ້ຳທີ່ອັນນີ້ເນາະ. ຕອນແລກນາງຢາກເຮັດຄອງໃສ່ໄກ່ນ້ອຍໆ ອັນນີ້ແຫຼະ ບໍ່ໄດ້ເຮັດໃຫຍ່ເຮັດນ້ອຍ ເຮົາຂຸດເອົາເອງນະ. ປູຜາໃຫ້ນ້ຳມັນໃສໆ. ປາດ ເບິ່ງດີກວ່າ ຕົ້ນໄມ້ຂ້ອຍຊະໃຫຍ່ໄວເດ້ພີ່ນ້ອງ. ນີ້ ປີໜ້າຕຽມເບິ່ງກຳແພງຕົ້ນ ກຳແພງນ້ອຍຊັ້ນໃນເລີຍ ກຳແພງຊັ້ນນອກກະພຸ້ນ ຊ່ຳຊິງາມ. ສ່ວນຕົ້ນລ່ຳຊຳນີ້ກະງາມບໍ່ໄດ້ພີ່ນ້ອງ. ນີ້ ງາມບໍ່? ສວຍໄໝເອີຍ? ດຽວໄປທຳກັບເຂົ້າກ່ອນເດີ. ດູປາດູປາກະຈ້າ ແຕກແຊວໆ. ວ້າວ ສວຍຈັງເລີຍ. ປາໝູກໍຂຶ້ນມາກິນ. ເດ້ໆໆ ປາໝູເຫັນບໍ່ພີ່ນ້ອງ? ນີ້ໆ ເຫັນແມ່ໂຕຂາວນະ ຫົວມັນຊິແຫຼມໆດອກ. ເຫັນຄັກອີ່ຫຼີ ນ້ຳໃສເຫັນຄັກອີ່ຫຼີ. ນີ້ແຫຼະ ນາງຈະຢາກໄດ້ຄອງໃສ່ໄກ່ຂຸດເອງເດ້ ນາງຕັ້ງຊິຂຸດເອງ ເອົາແບບວ່າ ເອົາແບບວ່າບໍ່ຕ້ອງຄອງໃຫຍ່ ເຫັນໃນຄລິບຄັກໆ ກວ້າງແບບ 80 ເຊັນ ເລິກ 80 ເຊັນຫັ້ນນະ. ໃນການໃຫ້ເຮົາປູຜາດີໆ ນ້ຳມັນໃສ ມັນກໍຊິເຮັດປາພວກນີ້ລອຍ ມັນກໍຊິງາມ. ນີ້ຂະໜາດບໍ່ໄດ້ໃສປານໃດເດ້ນີ້ເນາະ. ພີ່ນ້ອງເຫັນປາໝູບໍ່? ເຫັນປາໝູບໍ່ຈ້າ? ຂຶ້ນເລີຍປາໝູ ຢ້ານກິນກັບປານິນ. ວ້າ ເຫັນປາໝູຄັກອີ່ຫຼີ. ວ້າວ ປາໝູມາແລ້ວ ງາມອີ່ຫຼີ. ວ້າ ເຫັນປາໝູຄັກອີ່ຫຼີ. ນ້ຳມັນໃສ ຝົນຕົກໃສ່ ມັນເຫັນປາໝູຄັກພີ່ນ້ອງ. ເບິ່ງນີ້ ນະ ເຫັນບໍ່ປາໝູນະ? ງາມ. ບັນຍາກາດ ໃສ ສຸດຍອດ ຖ້າຝົນຕົກລົງມາບັນຍາກາດນະພີ່ນ້ອງ ຂຽວສະອີງາມເລີຍ. ໂອ້ຍ ແສບທ້ອງມາອີກແລ້ວ ຊິບໍ່ໄດ້ໄປເຂົ້ານ້ຳເກືອບໍ່ເນາະ. ໄປເມື່ອກີ້ກໍເບິດ 1500 ແລ້ວ. ນີ້ພີ່ນ້ອງ ຄລິບຂຶ້ນມາ ເມື່ອຍເດ້ ແຕ່ກໍຕ້ອງສູ້ ໃຈຕ້ອງສູ້ ເພາະເມື່ອຍປານໃດກໍຕ້ອງເຮັດ. ອັນນີ້ນ້ຳມັນໃສເດ້ ນ້ຳນີ້ແລ້ວແຕ່ມື້ ມື້ໃສກໍໃສໃສ ມື້ຂຸ້ນກໍຂຸ້ນ ມື້ຂຸ້ນຄືຊິເປັນມື້ປາເຫຼັ້ນນະ ບາງມື້ຕື່ນເຊົ້າມາຊິເປັນຟອງໆ ແບບ ຢູ່ໃສເບິດລະລູກ? ເຈົ້າວ່າປາຫຍັງ? ຫຼາຍຂະໜາດປານິນນີ້ ປ້າ ພີ່ນ້ອງ ອີກ 1 ປີຂ້າງໜ້ານີ້ ເຂົາບອກວ່າຊິລ້ຽງໄປເລື້ອຍ ຊິບໍ່ຈັບມັນນີ້ ແຮ່ງຊິຫຼາຍ. ມັນມີແຕ່ປານິນນີ້ນະ ລູກເກົ່າມັນນີ້ພີ່ນ້ອງ ແບບນະ ມີຕົວຂາວໆນຳ ປາຫຍັງວະ ເດ້ໆໆ ເຫັນຄັກອີ່ຫຼີ. ປາອີ່ຫຍັງວະ ມີແຕ່ປານິນນະພີ່ນ້ອງ. ມັນເສັດປາໝູໄດ້ຈັກໜ້ອຍຢູ່ ໜ້າຊິມີປາອັນຕະພຽນທີ່ຫຼົງເຫຼືອ ອັນປາໝູຂຶ້ນມາ ປາຕະພຽນທີ່ຫຼົງເຫຼືອ. ປາຝັ່ງໜຶ່ງເຫັນຄັກ ຂຶ້ນເຫັນຄັກອີ່ຫຼີ. ກັບຂ້າວເຮົາເສັດແລ້ວຈ້າ ພີ່ນ້ອງຈ້າ ມາເດີ ມາກິນເຂົ້ານຳກັນຍາມແລງເດີຈ້າພີ່ນ້ອງ ກັບພະລະ ກິນແລ້ວກະຊິພັກຜ່ອນ ເພາະວ່າຕອນນີ້ກະບໍ່ຈັກເຮັດກິນໄປນຳ ບໍ່ຈັກຫຍັງໄປນຳ ກະໜ້າມັນກະຢາກແບບວ່າຢາກໜ້າມືດນະ ແບບວ່າມັນເປັນແບບວ່າລາຍໆຕາຫັ້ນນະ ກັບແສບກະເພາະ. ນີ້ບັນຍາກາດບ້ານເຮົາສວຍໄໝເອີຍ ພີ່ນ້ອງເອີຍ ຖ່າຍຈາກມຸມສູງ ຊິຝາກບັນຍາກາດພີ່ນ້ອງ. ໂອ້ຍ ຍັງບໍ່ໄດ້ກິນ ເວົ້າຜິດແລ້ວ ໄປກິນເຂົ້ານຳກັນຈ້າພີ່ນ້ອງຈ້າ. ສະບາຍດີເກີນພີ່ນ້ອງ ກ້ອງກັບຢາກຕ່ຳແດ່ ຂອງທີ່ຊອບ ມັກດອກໄມ້ພີ່ນ້ອງ ກ້ອງຕ່ຳແດ່ພີ່ນ້ອງ ເພາະວ່າຢາກລຸກ ລຸກ ລຸກ ລຸກແລ້ວເປັນວິ່ງ. ມາເດີ ກິນເຂົ້ານຳກັນຈ້າ ກັບບັນຍາກາດແບບບ້ານເຮົາ ບໍ່ໄດ້ໄປແອມ ບໍ່ໄດ້ໄປນຳເຂົາ ຂໍອະໄພຊິຫຼາຍໆເດີ ເປັນກະເພາະ ເປັນ ເອີ້ນວ່າຫຍັງວະ ກົດໄຫຼຍ້ອນ ຍັງໄປມັນກໍໄຫຼຂຶ້ນມາ ໄປສີດຢາກໍຍັງຮູ້ສຶກແບບ ຍັງບໍ່ໄດ້ດີຂຶ້ນພໍປານໃດ ຟັງເບິ່ງພຸ້ນແຫຼະ ມາໄດ້ພັກຜ່ອນເນາະ ມາກໍເຮັດວຽກ. ເອົາພີ່ນ້ອງ ຂ້າວຫອມໆ. ຕົ້ມເນື້ອ ແຊບຢູ່. ຝົນຕົກກໍຕົກແຮງພີ່ນ້ອງ. ຖ້າໃຈເຮົາສູ້ ມີສະຕິ ເຮັດຫຍັງກະເພິ່ງເຈົ້າຂອງໄດ້ພີ່ນ້ອງເອີຍ. ຫາກຄົນແບບວ່າ ຄົນບໍ່ເຄີຍກໍຊິບໍ່ຊິນ ແຕ່ນາງເປັນຄົນໃຈສູ້ ນາງໃຈໜັກນະ. ບໍ່ເປັນອີ່ຫຼີ ລໍຈະລຸກແລ້ວຍັງບອກ ກຳລັງຊິໄປເບິ່ງ. ນີ້ເປັນດິນ. ຄືເອັນໜຽວ. ເອົາບັນຍາກາດຕົວນີ້ພີ່ນ້ອງ ໄປສຳຫຼວດທິບກ່ອນວ່າ ຄ່ຳໄດ້ນອນພັກຜ່ອນ. ຂອບຄຸນທີ່ຕິດຕາມ.